ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཇུ། ཤོད་པ་ད་དེ་རིང་ང་ཏང་ཏེ་ནེ་ད་ནི་ཞུ་ང་ཚོ་ས་ཏེ་ནེ་ཕ་དམ་པ་སངས་རྒྱས་དང་མ་གཅིག་ལབ་ཀྱི་སྒྲོན་མེ་ཏེ་ནེ་རྣམ་ཐར་ང་ཏང་ཁག་དེ་རིང་བདུན་པ་ཞུ་ཅེས་ནོག་ཇུ། ཤོད་པ་ད་དེ་རིང་ཁག་བདུན་པའི་ནང་དེ་རིང་ང་ཏང་ད་མ་གཅིག་ལབ་ཀྱི་སྒྲོན་མེ་ཏེ་ནེ་རྣམ་ཐར་བོ་ང་ཏང་ཞུ་ཅེས་སེ་ཟུག་སྐྱོད་དེ་ནོག། ཤོད་པ་ཏེ་ནེ་མདང་ནེ་ཏེ་ནེ་ང་ཏང་ཕ་དམ་པ་སངས་རྒྱས་སི་ཏེ་ནེ་རྣམ་ཐར་དང་འབྲེལ་བའི་ཐོག་ནེ་ཞི་བྱེད་གཅོད་ཀྱི་ཏེ་ནེ་འབྱུང་ཁུངས་སོགས་སྐོར་ལ་མདོར་བསྡུས་ཤིག་ཅོས་སེ་ཞུས། ཤོད་པ་ད་དེ་རིང་ནེ་ཏེ་ནེ་ང་ཏང་མ་གཅིག་ལབ་ཀྱི་སྒྲོན་མེ་རྣམ་ཐར་མདོར་བསྡུས་ཤིག་ཅོས་སེ་ན་ཞུ་ཅེས་སི་ཚུལ་འདི་ཤོད་ཅེས་ནོག། ཤོད་པ་མདང་ནེ་ཞུ་མཁན་ཙོགས་ས་ཏེ་ནེ་ང་ཏང་ཕ་དམ་པ་སངས་རྒྱས་སི་རྣམ་ཐར་ངེ་མདང་ནེ་མདོར་བསྡུས་ཤིག་ཞུས་ཀ་རག། ཏེ་ནང་ནེ་ཀི་ངེ་མདང་ནེ་ཏེ་ནའོ་ཞུས་པའི་ཉེ་བོ་ན་ཏེ་ནེ་ཕ་དམ་པ་སངས་རྒྱས་ཞུ་མཁན་པོ་ཏེ་ནེ་ཀ་ནེ་བཞུགས་ཏེ་ཡིན། གང་འོས་པ་ཞིག་ཡིན། ཏེ་ནེ་ཁོང་ནམ་འཁྲུངས། ཏེ་ནེ་ཁོང་སྐུ་ཚེ་མཛད་པའི་སྐོར་ལ་ཀ་ཟུག་ཞིག་ཡིན། ཏེ་ནེ་ཁོང་ཀ་ཟུག་ཀ་ཟུག་རེ་མཛད་དེ་སྐོར་ལ་ཉུང་ངུ་མདོར་བསྡུས་ཤིག་ཧ་གོ་ཅེས་སེ་ཉེ་ཞ་འོ་ན་མཁྱེན་ཅེས་སེ་ངའི་རེ་བ་མཉམ་པོ་ཞུས་ཡིན། ཏེ་ནེ་མང་པོ་ཞིག་མང་ཆེ་བ་ཁྱེར་ཏེ་ན་ཏེ་ནང་ནེ་ཁག་ཆེ་ཤོས་པོ་ཉེ་ཞ་རང་ནེ་ཀ་ཨ་ཟུག་གོ་རག་ལ་སེ་ན་ཇུ་ཀ་བོ་ཏེ་ཟུག་ཞིག་གི་ཏེ་ཀ་ནེ་ངས་ཙ་པིག་ཞུས་ཀ་རག། ཏེ་དང་མཉམ་པོ་མཉམ་པོ་ཉེ་ཞ་འོ་ན་ནང་རྟག་པོ་ར་ཅིག་དང་མཉམ་པོ་དྲི་བ་མང་པོ་མང་པོ་ལངས་ས་ནོག། ཏེ་ལངས་ཅིག་དང་མཉམ་པོ་ཏེ་དང་འབྲེལ་ལོ་ཐོག་ནེ་ཏེ་ནེ་ཉེ་ཞ་ཅིག་དང་ཅིག་ག་དྲི་བ་ཅོ་ཏེ་ཟུག་ཅོ་ཅིག་དང་ཏེ་ནེ་གསལ་པོ་ཤོད་ཅེ་ན་དཔེ་ཞིག་བཏང་ན་ཏེ་ནེ་ངས། དཔེ་བཏང་ན་ཏེ་ནེ་ངས་ཕ་དམ་པ་སངས་རྒྱས་དང་སངས་རྒྱས་སི་རྣམ་ཐར་དང་ཞི་བྱེད་དེ་གཅོད་ཀྱི་ཨ་ཟུག་སྐོར་ལ་ཞུ་ཅིག་དང་མཉམ་པོ་ཏེ་ནེ་ཉེ་ཞ་འོ་ནེ་ཏེ་ཀ་ནེ་དྲི་བ་མང་པོ་ཞིག་ལངས་ཅིག་དང་མཉམ་པོ་ཏེ་ནེ་ཏེ་ལ་བརྟེན་ཏེ་དྲི་བ་གསལ་པ་ས་ན་ཏེ་ནེ་མང་པོ་གསལ་པོ་ཤོད་ཅེས་དང་ཏེ་ནེ་སྔན་མ་ཏེ་ནེ་མ་ཤེས་ཀ་ནེ་ཡོན་ཏན་སོ་མ་མང་པོ་མང་པོ་ཧ་གོ་ཅེས། ཏེ་ཀ་ནེ་ཏེ་ནེ་ང་ཏང་ཐོས་བྱུང་གི་ཤེས་རབ་མང་པོ་འཕེལ་ཅེས་དང་ཏེ་ནེ་རྣམ་དཔྱོད་རྒྱ་ཤེས་ཡང་ན་ང་ཏང་ཤེས་རབ་རྒྱ་ཤེས་ཅི་ས་ཐོག་ནེ་ཕན་ཐོགས་སྐྱོད་ཅེས་སི་རེ་བ་ཡིན། བདེན་པའི་ནང་རྟགས་མཛད་མཁན་ཅིག་ན་མ་ཕན་ཐོགས། ཏེ་ཀ་ནེ་དྲི་བ་བ་ཡང་ངས་ཨི་ཞུས་སེ་ཉེ་ཞ་འོ་ན་ཕན་ཐོགས་སྐྱོད་ཀྱག་ང་ཅན་སྐྱོད་ཀྱག་ཨི་ཀ་ནེ་མ་ནེ་ཉེ་ཞ་འོ་ན་མི་འདྲ་ཟུག་འཇིགས་པོ་སྐྱོད་ད་ནོག་ཞུ་མེད་ད་ལ། ངས་ཨི་ཟུག་ཞིག་ཟེར་པ་ས་ན་ཨི་ཀ་ནེ་ཏེ་ནེ་ཉེ་ཞ་འོ་ནེ་དྲི་བ་ཐེ་ཚོམ་མང་པོ་ཞིག་ཡོང་ཅིག་དང་ཅིག་དང་ཅིག་ག་དྲིས་པ་ས་ན་ཏེ་ནེ་ཉེ་ཞ་འོ་ནེ་དྲི་བ་ཐེ་ཚོམ་རྣམ་རྟོག་མང་པོ་ཞིག་སེལ་པ་ཏེ་ནེ་ལྡེ་མོ་སྐྱོད་ད་ནོག། ཡོན་ཏན་ཧ་གོ་ན་ཏེ་ཀ་ནེ་ཡོན་ཏན་མཁྱེན་ན་ནོག་ལ། ཏེ་ཀ་ནེ་ཟུག་ཆ་ནོག། ཤོད་པ་མདང་ནེ་ངས་ཞུ་མཁན་ཙོགས་ཅིག་ཏུ་ཡང་ཏེ་མན་པ་གཅིག་སྦྱོང་གཉིས་སྦྱོང་ཨི་བོ་ཅོས་ཨ་བོ་ཅོས་ཟེར་ཏེ་ཨི་ཟུག་ཞིག་ཅོ་གོས་ས་ནོག། ཏེ་ནེ་ཨི་བོ་ཁག་ཅན་ནོག་ཨི་ཟུག་ཟེར་ན་ཏེ་ང་ཏང་ཐོ་རེ་ཅོ་ནང་ས་ཅོ་ཞེ་ལ་ཅོ་བསམ་སྟེ་ཏེ་ཟུག་ཏེ་ཟུག་ཅོ་ཅིག་དང་ལུས་ཅན་ན་ལ་ང་ཏང་ཏེ་ནེ་ཨི་ཀ་ནེ་མི་ཅིག་ཅིག་དང་ཤ་ར་ཅིག་དང་དྲི་བ་ཡོད་ཅིག་དང་རང་སེམས་མེད་ན་དྲི་བ་ཡོད་ཅིག་དང་ཏེ་དྲི་བའི་ལན་པོ་ང་ཏང་ཙམ་ཐུབ་མགྱོགས་པ་ཐོབ་ཅེས་ཐོབ་འོ་ཤེས་ན་ལ་ང་ཏང་སེམས་མེད་ན་ཏེ་ཟུག་ཞིག་རག་ཏེ་དྲི་བའི་ཏེ་བོ་ཀ་ཟུག་ཞིག་ཡིན་ནི་ཅི་ཡིན་ནི་ཏེ་བོ་ང་ཧ་གོ་གོ་ཤེས་རག་བསམ་མཁན་ནི་བསམ་པ་འདོད་པ་ཡོད་ཅིག་དང་ཏེ་ཙམ་ཐུབ་མགྱོགས་པ་ཨ་ཟུག་ཆ་ཅེས་སི་ཨ་ཟུག་ཅོ་ནོག་ལ། ཏེ་དྲི་བ་འོ་ཏེ་ནེ་ང་ཏང་ཧ་གོ་ཅེས་སི་དྲི་བའི་ལན་འོ་ཐོབ་ཅེས་སི་ང་ཏང་བརྩོན་འགྲུས་ཤོད་ཅིག་དང་ཏེ་དྲི་བའི་ལན་འོ་ཐོབ་པ་ཅིག་དང་ཏེ་ནེ་ང་ཏང་བདེན་པའི་ཡར་རྒྱས་ཤོད་ད་ནོག། ཏེ་ཟུག་ཧེ་སབ་ཞིག་ཀ་ན་ངས་ཨི་ཀ་ཞུ་ཅེས་པོ་གཙོ་བོ་ས་བོན་ནི་ཚུལ་ལ་ཞུས་སེ་ན་ལ་ངས་ས་བོན་ཙོགས་ཤིག་བཏབ་པ་ཏེ་ནེ་ཉེ་ཞའི་གཙོ་ཉེ་ཞ་འོ་ནེ་ཨ་ཟུག་མཛད་ཅེས་སི་སྐོར་ལ་ཨ་ཟུག་ཤོད་དེ་ན་ལ། ཤོད་པ་ཏེ་དང་འབྲེལ་ལོ་ཐོག་ནེ་ཞུས་སེ་ནོག། ཤོད་པ་ད་དེ་རིང་ང་ཏང་གཙོ་བོ་མ་གཅིག་ལབ་ཀྱི་སྒྲོལ་མའི་ཏེ་ནེ་རྣམ་ཐར་ཞུ་ཅེས་ནོག། ཏེ་ནེ་མ་གཅིག་ལབ་ཀྱི་སྒྲོལ་མ་ཞུ་ན་ཏེ་ནེ་ང་ཏང་ཚང་མ་ཐུགས་རྒྱུས་ནོག། ཀ་བོ་ང་ཏང་ཅོ་འཚལ་མཁན་ཚང་མ་ཐུགས་རྒྱུས་སྐྱོད་ད་ནོག་ལ། མ་གཅིག་ལབ་ཀྱི་སྒྲོལ་མ་ཞུ་ན་ཏེ་ནེ་ཀ་ཟུག་ཞིག་ཡིན། ཏེ་ནེ་མ་གཅིག་ལབ་ཀྱི་སྒྲོལ་མ་འོ་ཁྱེར་ཏེ་ན་ཏེ་ནེ་ང་ཏེ་འོ་ད་ཞི་བྱེད་དེ་ནང་ནེ་གཅོད་དེ་ཏེ་ནེ་པ་འབྱུང་ཁུངས་ཙོགས་ཤིག་ཡང་ཅིག་ཡོད་ན་མེད་ན་ཙོགས་ཤིག་ཡིན་ནོག། ང་ཏང་བོད་བརྒྱུད་ནང་བསྟན་ནེ་ན་གཅོད་དེ་ཏེ་ནེ་ཨ་ཟུག་པོ་དར་ཁྱབ་ཆེན་མོ་མཛད་མཁན་ཏེ་ནེ་ཁོང་མ་ནེ་ཁོང་གཅོད་དེ་ཏེ་ནེ་འོ་ད་དབང་ལུང་ཁྲིད་གསུམ་མན་ངག་དང་བཅས་པ་ཞུས་སེ་ཏེ་ནེ་ཁོང་གཅོད་དེ་ཆོས་པོ་དར་འཕེལ་ཅིག་མཛད་ད་ཅིག་དང་མཉམ་པོ་ཏེ་ནེ་ང་ཏང་རྒྱ་བལ་འབྲུག་གསུམ་མེ་ཐང་ནང་ཏེ་ནེ་མ་དར་ཁྱབ་ཆེན་མོ་ཏེ་ནེ་ང་ཏང་བོད་ཕྱོགས་ནེ་ཏེ་ནེ་ང་ཏང་ཆོས་ཤིག་ཀ་བོ་བོད་བརྒྱུད་ནང་བསྟན་ཏེ་ནེ་ཀ་ནེ་ཆོས་ཤིག་ང་ཏང་རྒྱ་གར་ཕྱོགས་དར་ཏེ་ཡོད་ན་གཅོད་པོ་མ་ཧྲན་ཏེ་དར་དོ་ད་ཡོད་ན་མེད་ན་ཙོགས། ཏེ་ནེ་མཉམ་པོ་ཏེ་བོ་ང་ཏང་མ་གཅིག་ལབ་ཀྱི་སྒྲོལ་མ་ནེ་ཏེ་ནེ་འབྱུང་ཁ་ནེ་ཏེ་ནེ་གཅོད་དེ་འབྱུང་ཁུངས་ན་ཏེ་ནེ་ང་ཏང་འོ་ད་རྒྱ་བལ་འབྲུག་གསུམ་མ་ཚད་ཏེ་ནེ་ང་ཏང་འོ་ད་རྒྱ་གར་དག་ས་ཞུ་མཁན་ཙོགས་རྒྱ་གར་ཚུགས་པ་སླེབས་ཏེ་ནང་མ་ཚད་ང་ཏང་ཆོས་བརྒྱུད་ཚང་མའི་ནང་ཏེ་གཅོད་དེ་ཨ་ཟུག་གོ་རྒྱུན་པོ་དག་སང་ཡོད་དེ་ཅིག་དང་ཨ་ཟུག་ཡོད་ཀྱག་ག་ལ། ད་ཏེ་བོ་ནོག། སྐྱོད་པ་སང་ན་ཏེ་བོ་ཅིག་ནོག། སྐྱོད་པ་ད་ཏེ་ཨ་ཟུག་སྐྱོད་ད་ཅིག་དང་མཉམ་པོ་མ་གཅིག་ལབ་ཀྱི་སྒྲོལ་མ་བོ་ཏེ་ནེ་ཏེ་ཙམ་ཅིག་ཁག་ཅན་སྐྱོད་ད་ཅིག་དང་མཉམ་པོ་ཏེ་ནེ་ཁོང་ཏེ་ནེ་རྣམ་ཐར་མདོར་བསྡུས་ཤིག་ང་ཏང་ཧ་གོ་ཐུབ་ན་ཏེ་ནེ་ང་ཏང་བླ་བརྒྱུད་གསོལ་འདེབས་འདོན་ཟ་ནེ་ཡིན་འགྲོ་ཏེ་ཟུག་ཚང་མ་ཟ་ནེ་ཏེ་ནེ་ཧ་ཙེ་བིག་ཅིག་ཏེ་བོ་རྣམ་ཐར་བོ་ཙེ་བིག་མཁྱེན་ན་ཏེ་ནེ་ཨེག་དམ་ ཏེ་ནེ་འོ་ད་ང་དང་བརྒྱུད་པའི་ཏེ་ནེ་བླ་མ་འོ་ནེ་ཏེ་ནེ་ཡོན་ཏན་ནུན་དྲན་ཅེས་ཟེར་ན་ཁྱད་མ་ཧྲན་ཏེ་ཡོང་ནོག་ལ། འོ་ད་ཏེ་ཡོད་ན་ཅི་ཀྱག་ཟེར་ན་བླ་མའི་རྣམ་ཐར་བོ་ཧ་གོ་ན་ཏེ་ནེ་བླ་མ་ཏེ་ནེ་དད་པ་དང་མོས་གུས་དང་ཅི་ས་ཐོག་ནེ་མ་ནེ་ང་དང་ཤེད་ཆེན་མོ་ཡོང་ནོག་ལ། བླ་མའི་ཡོན་ཏན་དྲན་པའི་ཐོག་ནེ་ཏེ་ནེ་བདེན་པའི་བླ་མ་དད་པ་དང་མོས་གུས་ཆེན་མོ་ཡོད་ན་བྱིན་རླབས་ཐམས་ཅད་ཏེ་ནེ་འཇུག་ག་ནོག། ང་དང་གཙོ་བོ་ང་དང་འོ་ད་སྔགས་ཆོས་ལ་མོས་པས་སྒྲུབ་ཟེར་ནོག། གསང་སྔགས་ཀྱི་ཆོས་པོ་མོས་པའི་ཐོག་ནེ་སྒྲུབ་ཅེས་ཤིག་ཡོད་ཀྱག་ལ། ང་དང་གཙོ་བོ་མོས་པ་དང་གུས་པའི་ཐོག་ནེ་ཡིད་ཆེས་དང་མོས་པའི་ཐོག་ནེ་སྒྲུབ་པ་ནོག། ཡིད་ཆེས་བླ་མ་ལ་ཏེ་ཡང་གཙོ་བོ་ཏེ་ནེ་བླ་མ་ལ་ཏེ་ནེ་ང་དང་མོས་པ་དང་ཡིད་ཆེས་དགོས་ས་ནོག། བླ་མ་མོས་པ་དང་ཡིད་ཆེས་ཡོད་ན་ཏེ་ནེ་གསང་སྔགས་ཀྱི་ཆོས་པོ་རང་ག་ཡོད་དེ་ནོག་ལ། བླ་མ་མོས་པ་དང་ཡིད་ཆེས་འོ་ད་ཏེ་མེད་ན་ཏེ་ནེ་གསང་སྔགས་ཀྱི་ཆོས་ལ་ཐོས་པ་ཙམ་ཞིག་ཅོས་སེ་ཡོད་ན་ཏེ་ནེ་ང་དང་རང་རྒྱུད་ལ་རྟོགས་པ་རྒྱུད་ལ་འཁྲུངས་ཅེས་པོ་མ་དཀགས་སོ་ཆ་ཀྱག་ལ། འོ་ཟུག་ཞིག་ནོག། སྐྱོད་པ་ད་ང་དང་མ་གཅིག་ལབ་ཀྱི་ད་མང་པོ་མ་ཞུ་བ་ཏེ་ནེ་ང་དང་མ་གཅིག་ལབ་ཀྱི་སྒྲོལ་མའི་རྣམ་ཐར་ཞུ་ན་ཏེ་ནེ་ད་ང་དང་ཏེ་ནེ་མ་གཅིག་ལབ་ཀྱི་སྒྲོལ་མ་ཏེ་ནེ་ཁོང་ཏེ་ནེ་ཕྱི་ལོ་བརྒྱ་ཕྲག་ཏེ་ནེ་11པ་ཞིག་ན་ཏེ་ནེ་ཁོང་འཁྲུངས་མཛད་ཀ་རག་ལ། ཁོང་ཀ་རུ་འཁྲུངས་སེ་ནོག་ཟེར་ན་བོད་ལ་ནོག་ལ། ཁོང་བོད་ལ་འཁྲུངས་མཛད་དེ་ནོག་ལ། བོད་པ་བཞུགས་སེ་ནོག། ཕ་དམ་པ་སངས་རྒྱས་རྒྱ་གར་པ་ནོག་པ་ལ། ང་དང་མ་གཅིག་ལབ་ཀྱི་སྒྲོལ་མ་ཏེ་ནེ་བོད་པ་ནོག། ཏེ་ནེ་བོད་དེ་ན་ཀ་རུ་འཁྲུངས་ཀ་རག་ཟེར་ན་ཏེ་ནེ་བོད་ལྷ་ས་ཕྱོགས་ཀ་འཁྲུངས་ཀ་རག་ལ། ལྷ་ས་ཕྱོགས་ཀ་ཏེ་ནེ་འོ་ད་ང་དང་ལ་ཕྱི་ཟེར་སའི་ཡུལ་ལ་ལྷ་ས་ཕྱོགས་ནེ་ནོག། ཏེ་ནེ་ལ་ཕྱི་ཟེར་སའི་ཡུལ་ལ་ཏེ་ནེ་ཁོང་འཁྲུངས་མཛད་ཀ་རག་ལ། འོ་ད་ཏེ་རུ་འཁྲུངས་མཛད་དེ་ནོག། སྐྱོད་པ་ཏེ་ནེ་ཁོང་ཏེ་ནེ་མཚན་ངོ་མ་ཏེ་ནེ་ཤེས་རབ་སྒྲོལ་མའི་ཞུ་ཀྱག་ཡ། སྐྱོད་པ་འོ་ད་མཚན་ངོ་མ་འོ་ཁྱེད་ཏེ་ན་ཤེས་རབ་སྒྲོལ་མའི་ཞུ་ཀྱག། ཤེས་རབ་སྒྲོལ་མའི་སྐྱོད་པ་ས་ན་ཏེ་ནེ་ཁོང་ལ་ཕྱི་ཟེར་སའི་ཡུལ་ནེ་ཡིན་པ། ཏེ་ནེ་ལབ་ཀྱི་སྒྲོལ་མའི་ཟེར་ཏེ་ད་ཀ་རག་ལ། ལབ་ཀྱི་སྒྲོལ་མའི་ཟེར་ད་སུའི་བཏགས་ཅི་ཕིའ་བཏགས་གང་ཅི་རྒྱུ་མཚན་ནེ་བཏགས་ཟེར་ཁན་ནུན་ཏིག་ན་ཡོང་ནོག་ལ། ལབ་ཀྱི་སྒྲོལ་མ་ལབ་ཀྱི་སྒྲོལ་མའི་ཟེར་ཁན་ཚིག་གཉིས་དོ། མ་གཅིག་ལབ་ཀྱི་སྒྲོལ་མ་ཟེར་ཏེ་མ་གཅིག་ཟེར་ན་ཏེ་ནེ་ང་དང་ཅོ་དེ་འབྱུང་ཁུངས་ན་ནི་མ་ད་ཨ་ཟུག་ཞིག་ག་ནེ་ཏེ་ནེ་ཁོང་ཨ་ཟུག་ག་སྐྱོད་ད་ན་ལབ་ཀྱི་སྒྲོལ་མའི་ཟེར་ཁན་པོ་གཙོ་བོ་ཁྱེད་ཏེ་ན་ཏེ་བོ་ནོག། ལབ་ཀྱི་སྒྲོལ་མ་ཞུ་ཁན་པོ་དག་ས་ང་དང་ལབ་ཞུ་ན་འོ་ད་དག་ས་ངས་ཞུ་ཁན་ཙོགས་ས་ཡུལ་ལི་མིང་པོ་ནོག། སྒྲོལ་མའི་ཞུ་ཁན་པོ་སྒྲོལ་མ་ཞུ་ཁན་པོ་ཁྱེད་ཏེ་ན་སྒྲོན་མེ་ཞུ་ཁན་པོ་ནོག། སྒྲོན་མེ་ཞུ་ཁན་པོ་ང་དང་ཁོང་མཚན་པོ་ནོག་ལ། ཤེས་རབ་སྒྲོན་མེ་ཞུ་སེ་ཙོགས་པ་ས་ན་ཏེ་ཟུག་ཞིག་ག་ནེ་འོ་ད་མ་གཅིག་ལབ་ཀྱི་སྒྲོལ་མ་ཞུ་སེ་བཏགས་ཏེ་ནོག། ཕྱི་ལོ་བརྒྱ་ཕྲག་11པ་ཞིག་ན་ཁོང་འཁྲུངས་མཛད་ཀ་རག། ཀ་བོ་ཁོང་ཏེ་ནེ་བརྒྱ་ཕྲག་11པའི་ནང་ཏེ་ནེ་ས་ག་ཟླ་བའི་ཚེས་པ་15འི་ཞག་འཁྲུངས་ཞུ་ཁན་ཅིག་ཡང་འདུག། ཡང་ང་དང་བོད་ཟླ་3པའི་ཚེས་15འི་ཞག་འཁྲུངས་ཀ་རག་ཞུ་ཁན་ཅིག་ཡང་འདུག། ཁག་གཉིས་ཤིག་འདུག་ག་ལ། ཅིའི་ནང་ཏེ་ནེ་ཁོང་ཚེས་པ་15འོ་ཟ་ཞིག་འོ་ད་དུས་བཟང་ཁྱད་པར་ཅན་ཅིག་ཁོ་འཁྲུངས་མཛད་ཀ་རག། ཏེ་ནེ་ཁོང་སྤྱི་བཏང་ཁོང་འོ་ད་ཞེས་ཕག་མོ་གྲུ་པ་དང་ཏེ་ནེ་ང་དང་རྗེ་བཙུན་སྒྲོལ་མ་ལ་སོགས་པའི་དེ་དག་གི་རྣམ་སྤྲུལ་ཡང་ཨིན་ཅི་འདུག་ཞུ། ཏེ་ནེ་མ་ཚད་ཏེ་ནེ་ཁོང་སྐུ་སྐྱེ་སྔན་མ་འོ་ཁྱེད་ཏེ་ན་རྒྱ་གར་ཏེ་ནེ་ང་དང་པོ་ཏ་ལ་ཡི་རི་པོ་ཏ་ལ་ཡི་རི་རྗེ་བཙུན་སྒྲོལ་མ་བཞུགས་སའི་ཏེ་ནེ་གནས་ཏེ་ནེ་ཕ་དམ་པ་སངས་རྒྱས་སི་ཁོང་འཁྲུངས་སའི་ཡུལ་ཕྱོགས་ཀ་ནོག། མདང་ནེ་ངས་ཞུ་ཁན་ཙོགས་འོ་ཏེ་ཕྱོགས་ཀ་ཏེ་ནེ་རྗེ་བཙུན་སྒྲོལ་མའི་གནས་ཏེ་ནེ་པོ་ཏ་ལ་བཞུགས་སའི་ཏེ་ནེ་རི་བོ་ཏེ་ནེ་འོ་ད་སྒོམ་སྒྲུབ་ཉམས་ལེན་མཛད་ཁན་ནི་ཏེ་ནེ་འོ་ད་གྲུབ་པའི་ཅི་ཟེར་ཅེ་ན་གྲུབ་པའི་གོ་འཕང་མཐོན་པོར་གཤེགས་ཁན་ནི་ཏེ་ནེ་སྒྲུབ་པ་ཉམས་ལེན་མཛད་ཁན་ནི་ཏེ་ནེ་བླ་མ་ཞིག་བཞུགས་སེ་ཨིན་ཅི་འདུག་ཞུ། ཁོང་སྐུ་ཐོག་སྔན་མ་ཏེ་སི་སྐུ་ཐོག་རྟིང་མ་འོ་ཁྱེད་ཏེ་ན་བོད་ལ་ཏེ་ནེ་མ་གཅིག་ལབ་ཀྱི་སྒྲོལ་མའི་སྐུ་སྐྱེ་བ་ལེན་ན་མཛད་དོ་ཞུ། སྤྱི་བཏང་ཏེ་ནེ་རྗེ་ཕག་མོ་གྲུ་པ་དང་ཏེ་ནེ་འོ་ད་རྗེ་བཙུན་སྒྲོལ་མ་ལ་སོགས་པའི་དེ་དག་གི་རྣམ་སྤྲུལ་ཡང་ཨིན་ཟེར་ཏེ་ཞུས་སེ་འདུག་ག་ཞུ། མ་ཚད་ཏེ་ནེ་ཁོང་ཏེ་ནེ་འོ་ད་མ་གཅིག་ལབ་ཀྱི་སྒྲོལ་མ་སྤྱི་བཏང་ཨི་ཟུག་ཞིག་ཡོད་ན་ནོག་ཨི་ཟུག་ཞིག་ཕེབས་ས་ནོག་ཞུ་ཁན་བོ་སངས་རྒྱས་སི་མདོ་ཡོད་ན་ཏེ་ནེ་ལུང་བསྟན་ན་མཛད་དེ་ཡོད་ཀྱག་ར་ཟེར་ཏེ་ཞུ་རུག་ག་ལ། ཏེ་བོ་ངས་གསལ་པོ་མ་མཇལ། ཏེ་ང་ཅིག་མཁས་པ་གཞན་དང་གཞན་ནི་ཀ་ནེ་ཨི་ཟུག་གི་ཚོར་ཁན་ཅིག་ཨིན་ན་ལ་སྐྱོད་པ་འོ་ཏེ་ནོག། ཅིག་ཏེ་ནེ་གཉིས་པའི་ཀ་ཏེ་ནེ་འོ་ད་ཁོང་ཏེ་ཟུག་ཞིག་གི་སྐུ་སྐྱེ་སི་སྐོར་ལ་ཏེ་ཟུག་ཞིག་ནོག། ཏེ་ནེ་འཁྲུངས་ས་བོ་ཁྱེད་ཏེ་ན་ཏེ་རུ་འཁྲུངས་ས་རག་ལ། ཏེ་ནེ་ཁོང་ཡབ་བི་མཚན་བོ་ཏེ་ནེ་ཅི་ཞུ་ཡོད་ཀྱག་ཞུ་ན་འོ་ད་དག་ས་ང་ཟུག་གུ་ཤེས་རབ་ཟླ་བ་དང་ཡུམ་མི་མཚན་ལ་ཏེ་ནེ་ཀླུ་མོ་འབུམ་ཞུས་ཏེ་གི་ཕལ་ཆེར་ཀླུ་མོ་འབུམ་ཏེ་ཞུ་ཀྱག་ལ་ལེ། ཁོང་ང་ཏེ་ནེ་ཡབ་ཡུམ་གཉིས་ཀ་ཏེ་ནེ་སྲས་ཏེ་ནེ་གསུམ་བཞི་ཞིག་ཨིན་ཏེ་གོ། ཏེ་ནེ་སྲས་མོ་གསུམ་ཨིན་ན་ཅིག་ཏེ་ནེ་ཁོང་བར་པ་བོ་ཁྱེར་ཏེ་བཞུགས་སེ་ཨིན་ཀྱག་རག་ལེ། ཏེ་བར་པ་བོ་འོ་ད་ཏེ་ནེ་ཁོང་མ་འཁྲུངས་སང་སྔོན་ལ་སྤྱི་བཏང་ཡུམ་མ་ཏེ་ནེ་མནལ་ལམ་མ་ཡང་ན་གཉིད་ལམ་མི་ནང་ཏེ་ནེ་རྗེ་བཙུན་སྒྲོལ་མ་ཨ་ཟུག་གཉིད་ལམ་མི་ནང་མཇལ་ཏེ་རྗེ་བཙུན་སྒྲོལ་མའི་ཨ་ཟུག་ལུང་བསྟན་སལ་ལ་མཛད་དོ་ཞུ། ལུང་བསྟན་སལ་ལ་མཛད་དེ་ཨ་ཟུག་མཛད་དེ་ནོག། གཉིད་ལམ་མི་ནང་ལུང་བསྟན་མང་པོ་ད་ལུང་བསྟན་དང་འབྲེལ་ལོ་ཐོག་ནེ་སྤྱི་བཏང་མང་པོ་ཞིག་འདུག་ག་ལ། ལུང་བསྟན་སལ་ཏེ་ཨ་ཟུག་མཛད་དོ། ཏེ་ནེ་ནམ་ཞིག་ཏེ་ནེ་ཡབ་ཏེ་ནེ་མ་བཞུགས་པའི་སྐབས་ཤིག་ག་ཏེ་ནེ་འོ་ད་ ཏེ་ནེ་ཁོང་ཡུམ་མ་ཏེ་ནེ་འོ་ད་བུ་མོ་ཞིག་འཁྲུངས་མཛད་དོ་ཞུ། བུ་མོ་འོ་ད་ས་ད་ང་དང་མ་ཅིག་ལབ་ཀྱི་སྒྲོལ་མ་ལ་ཁོང་འཁྲུངས་མཛད་ཀ། ཏེ་ནེ་འཁྲུངས་པ་ཅིག་དང་མཉམ་པོ་སྐྱབས་འཁྲུངས་སེ་ཡུ་ཟུག་གི་གཟིགས་ཀ་ཅིག་དང་མཉམ་པོ་ཏེ་ནེ་མ་ནེ་ཕྲུ་གུ་སྐྱེས་ཏེ་ན་ཏེ་ནེ་མ་ནེ་ཨ་ཟུག་གུ་པ་གཞན་ཕྲུ་གུ་དང་མ་འདྲ་ཁན་ཡང་སོ་སོ་ཞིག་མ་ནེ་སྤྱན་ཨི་ཟུག་གི་གདངས་ཏེ་ཨི་ཟུག་གནམ་མ་ཨི་ཟུག་ལྟ་སེ་འདུག་ཁན་ཅིག། ཏེ་ནེ་ཏན་ཏན་ལྟ་ཅིག་དང་མཉམ་པོ་ཏེ་ནེ་ང་དང་ཨི་ཐོད་པའི་ཨི་ཀ་སྐྱི་ལི་ཀའང་མིག་ཆུན་ཅིག་ཡོད་ཁན་ཅིག། ཡ་མདོར་ན་མིག་གསུམ་ཡོད་ཁན་ནི་ཏེ་ཟུག་ཕྲུ་གུ་ཞིག་འདུག། ཏེ་ཡང་བུ་མོ་ཞིག། ཏེ་ནེ་མ་ནེ་ཡུམ་མ་མི་འདྲེ་སྐྱོད་དོ་ཞུ། ད་ག་ཟུག་ཞིག་ཨིན་ནས་བསམ་སྟེ་གནམ་མ་ཨི་ཟུག་ལྟ་སེ་འདུག་ཁན་ཅིག། ཏེ་ཡང་ཨི་ཐོད་པའི་ཀ་ནེ་ཨི་ཟུག་གི་མ་མིག་ཨི་ཟུག་ཆུན་ཅིག་ཡོད་ཁན་ཅིག། ཏེ་ནེ་མ་ནེ་ཡང་ཕྲུ་གུ་དང་པད་སོ་སོ་ཡོད་ཁན་ཅིག་ཏེ་ཟུག་ཞིག་སྐྱེས་སེ་ཨི་ཟུག་ཐོན་ཅིག་དང་མཉམ་པོ། ཏེ་ནེ་ད་བུ་མོ་ཨ་ཟུག་གི་ཡུམ་བུ་མ་མི་འདྲེ་སྐྱོད་དེ་ད་ག་ཟུག་ཞིག་ཨིན་ནས་བསམ་སྟེ་ཏེ་ནེ་རས་བཟང་ཟེར་ཡོད་ནོག་པ་ལ། ཏེ་ནེ་ཁོང་རས་སོགས་ཏེ་ཟུག་ན་བཏུམས་ཏེ་བདེ་མོ་ཅོས་སེ་བོར་དོ། ཏེ་བོར་ཏེ་ཨ་ཟུག་ཟེར་ཅིག་དང་ཏེ་ནེ་སྟིང་ནེ་ཡབ་སྐྱོད། ཏེ་ནེ་ཡབ་སྐྱོད་དེ་སྟིང་ནེ་ཏེ་ནེ་ཕྲུ་གུ་ག་ཟུག་ཞིག་འདུག་ཞུ་ཅིག་དང་ཕྲུ་གུ་བུ་མོ་འདུག། ཏེ་ནེ་ཨིན་ནའང་མ་ཕྲུ་གུ་ཨ་ཟུག་འདུག་ཞུས་ཀ་རག་ལ། མ་ནེ་ཡ་མཚན་ཟེར་ན་ཨི་ཟུག་ཞིག་འདུག་ཅེས་ཞུ་ན། ཕྲུ་གུ་ཨི་ཟུག་ཞིག་འདུག་ཀ་བོ་ཁྱེར་ཏེ་ན་ང་དང་ཕྲུ་གུ་ཨི་མིག་ཨི་ཐོད་པའི་ཀ་ནེ་མིག་ཡོད་ཁན་ཅིག་མིག་གསུམ་པ་ཞིག་འདུག། མ་མི་འདྲེ་འདུག། ད་ཨི་བོ་ཁྱེར་ཏེ་ན་ལྟས་བཟང་པོ་ཞིག་ཨིན་ན་ཡང་ན་ངན་པ་ཞིག་ཨིན་ན་ག་ཟུག་ཞིག་ཨིན། ངས་ནི་མ་ནེ་མི་བོའི་མ་ལྟན་པིན་སོང་མ་ཟེར་པིན་མ་ཨ་ཟུག་ཞིག་འདུག་ཟེར་ཏེ་ཨ་ཟུག་ཟེར་ཏེ་ཏེ་ནེ་ཡབ་བི་ཀ་རེ་ཕྲུ་གུ་ཨི་རུ་ཁྱོང་ཟེར་ཏེ་ཡབ་བི་ཨི་ཟུག་ད་བསྣམས་ཏེ་ཕྲུ་གུ་ཅིག་གཟིགས་ཀ་ཅིག་དང་མཉམ་པོ་ཡང་ཕྲུ་གུ་མ་ནེ་ཁྱད་པར་ཅན་སོ་སོ་ཞིག་ཡང་ཕྲུ་གུ་གཞན་དང་གཞན་ནུ་དང་མ་འདྲ་བ་པ་སོ་སོ། ཏེ་ནེ་མ་ནེ་ཐོད་པའི་ཀ་ཏེ་ནེ་ང་དང་མིག་ཡོད་ཁན་ཅིག་མཇལ་ལ་ཅིག་དང་མཉམ་པོ་ཏེ་ནེ་ཡབ་བ་ཏེ་ནེ་ཏེ་བོ་ཐུགས་རྒྱུས་སྐྱོད་ད་ཏེ་བོ་ཀ་བོ་ཁྱེར་ཏེ་ན་མཁའ་འགྲོ་མའི་ཡོན་ཏན་ག་ཟུག་རེ་ཡོད་ཟེར་ཁན་ཡབ་བ་ཐུགས་རྒྱུས་འདུག། ཏེ་ནེ་མཁའ་འགྲོ་མའི་སྤྲུལ་པ་ཨིན་ཁན་ཅིག་ཏེ་ཟུག་ཞིག་མ་ནེ་ཁོང་ཏེ་ནེ་ལྟས་བཟང་པོ་ཞིག་ཨིན་ཁན་རྣམ་སྤྲུལ་ཨིན་ཁན་ཅིག་ཡབ་བ་ཐུགས་རྒྱུས་སྐྱོད་དེ་ཏེ་ནེ་ཡབ་བི་ཡུམ་མ་ཞུས་སོ། ཏེ་ནེ་ཨི་བོ་ཁྱེར་ཏེ་ན་མ་ནེ་བཟང་པོ་ཞིག་དང་ང་ཅག་ནང་མ་ནེ་ཕྲུ་གུ་ཨི་ཟུག་ཨི་ཟུག་ཨིན་ནོག། མ་ནེ་མཁའ་འགྲོ་མའི་སྤྲུལ་པ་ཨིན་ཅི་འདུག་ཞུས། ཏེ་ནེ་ཡུམ་མེ་ཏེ་ནེ་ན་ལ་མ་ཅི་སྐྱོད་དེ་བོ་ནང་ཤད་ད་ཅིག་དང་མཉམ་པོ་ཁོང་བོ་ན་ཅི་ཏེ་བོ་ཐུགས་རྒྱུས་སྐྱོད་ཀ་རག་གི་ཨི་ཕྲུ་གུ་གཞན་དང་མ་འདྲ་བ་ཏེ་ནེ་སྐྱེས་བུ་དམ་པའི་ཨ་ཟུག་ཞིག་ཨིན་ཁན་ཅིག་ཐུགས་རྒྱུས་སྐྱོད་ད་ཅིག་ན་ཏེ་ནེ་ཁོང་ནང་ཏེ་ནེ་ཕྲུ་གུ་མ་རྩ་ཆེན་མོ་ཅོས་སེ་ལྡེ་མོ་ཅོས་སེ་འོ་ད་ཨ་ཟུག་བོར་ཀ་རག་ལ། ཏེ་བོར་ཏེ་ཨ་ཟུག་ཅོ་ཅིག་ན་ཏེ་ནེ་ཕྲུ་གུ་ལོ་ཆེན་མོ་སྐྱོད་དེ་སྐྱོད་དེ་ཅིག་དང་ལོ་5་6་ག་སྐྱོད་ད་ཅིག་དང་མཉམ་པོ་པད་ཁོ་རང་ཁོང་མི་འདྲ་མ་ནེ་གཞན་ཕྲུ་གུ་ཙོགས་མན་ཁན་བློ་རིག་པ་མ་རྣོན་པོ་ཧ་ལ། ཀ་བོ་ཁྱེར་ཏེ་ན་ང་དང་བུ་དི་གི་ཏེ་ནེ་ཀློག་སྦྱོར་ཀློག་ཙོགས་ཏེ་ཟུག་མ་ཐར་ཐར་མ་ནེ་སིལ་ཆེ་ཁན་ཏེ་ཟུག་ང་ཅན་སྐྱོད་དོ། ཏེ་སྐྱོད་དེ་དགུང་ལོ་8་ད་ཕེབས་པ་ཅིག་དང་མཉམ་པོ་ཏེ་ནེ་ཁོང་ཏེ་ནེ་བརྒྱད་སྟོང་པ་ཉི་མའི་ནང་ཚར་གཉིས་ཀློག་ཐུབ་འདུག། ཏེ་ཟུག་ཕྲུ་གུ་ཆུན་ལ་ཧེ་ལོ་8་པ་ཕྲུ་གུ་ཆུན་ཅིག་ག་བརྒྱད་སྟོང་པ་ང་དང་ཡོད་མི་རུ་འབུམ་བརྒྱད་སྟོང་པ་བརྒྱད་སྟོང་པ་ཉི་མའི་ནང་ཚར་གཉིས་ཀློག་ཐུབ་འདུག། ང་དང་མི་ལྔ་ཞིག་ག་མ་ནེ་ཉི་མ་གཅིག་ག་འབུམ་བརྒྱད་སྟོང་པ་གཅིག་མཇལ་ལ་མ་ནོག་ག་ལ། ཁོང་ཏེ་ནེ་ཉི་མ་གཅིག་གི་ནང་ཏེ་ཕྲུ་གུ་ཆུན་ནེ་བརྒྱད་སྟོང་པ་ཚར་གཉིས་ཏེ་ཟུག་སིལ་ཨ་ཟུག་ཐུབ་འདུག། སིལ་ཉན་ཁན་ཅིག་ཏེ་ཙམ་ཅིག་ཀློག་བཟང་པོ་ཤེས་རབ་མྱུར་པོ་ཏེ་ནེ་ཏེ་ཙམ་ཅིག་ཨ་ཟུག་སྐྱོད་ད་སྐྱོད་པ་ཏེ་ནེ་གཞན་དང་མ་འདྲ་བ་ཞིག་ཁོ་གོ་མ་ནེ་ཡོད་དེ་ནོག་པ། ཏེ་ཟུག་སྐྱོད་པ་ཏེ་ནེ་ཏེ་ཡུལ་ལས་ན་མ་སྐད་གྲགས་སོང་ད། ཏེ་ནེ་བུ་མོ་ཨི་ཟུག་ཞིག་འདུག། ཏེ་བུ་མོ་ཨི་ཙམ་ཨི་ཙམ་ཁོང་བུ་མོ་ཨི་ཟུག་ཨི་ཟུག་འདུག་ཨ་ཟུག་ཨི་ཟུག་འདུག་ཟེར་ཏེ། ཏེ་ནེ་ཅི་དང་ཏེ་ནེ་ཏེ་ཀ་ཨ་ཟུག་ཛ་ར་ཅི་དང་ཅི་དང་ཁོང་སྔོན་ལ་ཏེ་ནེ་སྦྱོར་ཀློག་དང་ཡི་གེ་ལབ་ཁན་ཏེ་ནེ་ཁོང་འོ་ནེ་ཏེ་ཡ་གཞོན་ལ་ཡོད་ཁན་ཏེ་ནེ་ཨ་ནེ་ལེ་ཞིག་ཆོས་མཛད་ཅིག་བཞུགས་སེ་འདུག། ཏེ་ནེ་ཏེ་སེ་སྦྱོར་ཀློག་ཙོགས་ཏེ་ཟུག་གུན་སྔོན་ལ་ཏེ་ནེ་ཁོང་ལབ་པ་མཛད་འདུག། ཁོང་ལབ་སྟེ་ཏེ་ནེ་ཁོང་ཏེ་ནེ་མཚན་བཏགས་ཁན་ནང་ཏེ་ཨ་ནེ་ལེ་བོ་ཨིན་ཅི་འདུག། ཁོང་མཚན་ལ་ལབ་ཀྱི་སྒྲོལ་མ་ཨ་ཟུག་གོ་ཤེས་རབ་སྒྲོལ་མའི་ཏོག་ཞུས་སེ་ཁོང་ཤེས་རབ་སྒྲོལ་མའི་ཟེར་ཏེ་མཚན་གོ་མ་མཚན་ལ་ཤེས་རབ་སྒྲོལ་མའི་ཞུ་རོ། ཏེ་བཏགས་ཁན་བོ་ཏེ་ཨ་ནེ་ལེ་བོ་ནོག་ལ། སྟིང་ནེ་ད་ཨ་ནེ་ལེ་བོ་ཏེ་ནེ་ཁོང་མ་མཁྱེན་པའི་བདག་ཉིད་མ་ནེ་འོ་ད་ལབ་ཀྱི་སྒྲོལ་མ་ཁོ་རང་ཨ་ཟུག་ཤེས་རབ་སྒྲོལ་མའི་ཁོ་རང་ཉི་མའི་ནང་བརྒྱད་སྟོང་པ་ཚར་གཉིས་ཀློག་ཐུབ་པ་ཅིག་དང་མཉམ་པོ་ཏེ་ནེ་ཨ་ནེ་ལེ་ཁོ་སྦྱོར་ཀློག་ལབ་ཁན་སོང་པ་ཏེ་ནེ་ཨ་ནེ་ལེ་སེ་ཁོ་ཡང་དགེ་རྒན་གཞན་མ་བསྟེན་ཏེ་ཏེ་ལབ་པ་མ་མཛད་དོ། ཏེ་ནེ་ཅི་ཨིན་ན་ཏེ་ཡུལ་ལས་ན་མ་སྐད་གྲགས་སོང་ད་མ་ནེ་ཕྲུ་གུ་ཨི་ཟུག་ཆུན་ཅིག་ཏེ་ནེ་གཞན་དང་མ་འདྲ་བ་ཤེས་རབ་སྒྲོལ་མའི་ཟེར་ཁན་ཏེ་ནེ་ཨི་ཙམ་ཨི་ཙམ་ཨ་ཟུག་གུ་ཇོ་ཨ་ཟུག་གུ་ཉི་མ་གཅིག་གི་ནང་བརྒྱད་སྟོང་པ་ཨི་ཙམ་ཚར་གཉིས་སིལ་ཐུབ་ཁན་ཏེ་ནེ་ཕྲུ་གུ་ཁོ་རང་མ་འདྲ་བ་པ་སོ་སོ་ཡོད་ཁན་ཏེ་ཟུག་ཨ་ཟུག་ཆ་ཅེས་ཏེ་ཡུལ་ལས་ཏེ་ནེ་རྒྱལ་པོ་ཚོར་དོ། རྒྱལ་པོ་ཚོར་ཏེ། ཏེ་ནེ་རྒྱལ་པོས་ཏེ་ནེ་གཅིག་དང་གཅིག་ག་སྤེ་ར་སྤྲད་ཅིག་དང་ཏེ་ཕྲུ་གུ་ཏན་ཏན་ཨིན་ཁན་བོ་ཐུགས་རྒྱུས་སྐྱོད་ད་ཅིག་དང་མཉམ་པོ་ཏེ་ནེ་རྒྱལ་པོས་ཏེ་ནེ་འོ་ད་མི་བཏང་སེ་ཏེ་ནེ་འོ་ད་ཏེ་ལབ་ཀྱི་སྒྲོལ་མ་ད་ས་ང་ད་ཏེ་ཕྲུ་གུ་ངའི་མདུན་ན་ཁྱོངས་ཟེར་ཏེ་ཞུ་ཅིག་དང་མཉམ་པོ་ཏེ་ནེ་རྒྱལ་པོས་ཟུག་ཏེ་ཏན་ཏན་གཟིགས་ཀ་ཅིག་དང་མཉམ་པོ་མིག་གསུམ་ཡོད་ཁན་ཏེ་ནེ་ཁོ་ཕྲུ་གུ་གཞན་དང་མ་འདྲ་བ་ཨིན་ཁན་མཐོང་བ་ཅིག་དང་མཉམ་པོ་ཅིག་གི་ང་ད་ཨེག་དམ་ཕི་ལིང་སོ་སོ་ཞིག་མ་ནེ་སྐྱེས་བུ་དམ་པ་ཨིན་ཁན་ཙོགས་ཤིག་ཕྲུ་གུ་མ་རྟགས་མཚན་མ་བཟང་པོ་ཡོད་ཁན་ཙོགས་ཤིག་ཨེག་དམ་སྐྱེ་ཅིག་དོ། རྒྱལ་པོའང་མ་ནེ་ཧེ་རན་ཙོགས་སྐྱོད་དེ་མ་ཟུག་ད་ཏེ་ནེ་རྒྱལ་པོའི་ཟུག་ད་ཏེ་ནེ་ཉེ་རང་ཏེ་ནེ་འོ་ད་ སྦྱོར་ཀློག་དང་དེ་ཟུག་སིལ་ཆེ་ས་རེ་ཞུ་ཅིག་ན་སིལ་ས་ཞུ་དེ་ནི་ཅིག་སིལ་བཅུག་པ་ས་ན་དེ་ནི་མ་ནི་མི་འདྲ་ཁོང་དེ་ཀ་མ་ནི་བརྒྱད་སྟོང་པ་སྐད་རིགས་གསུམ་མི་ཐོག་ག་དེ་ནི་ཁོང་སིལ་ལ་མཛད་དོ། སིལ་པ་ས་ན་རྒྱལ་པོ་དད་པ་སྐྱེས་སོ། དད་པ་སྐྱེས་ཟེར་དེ་ཀ་ནི་རྒྱལ་པོའི་ཁོང་དེ་ནི་ང་དང་སྐྱེས་ཀྱི་ཚུལ་ལ་ལ་དེ་ནི་ཁོང་མ་ནི་མི་འདྲ་ཕྱག་རྟགས་དང་དེ་ཟུག་མང་པོ་སལ་ཏེ་རྒྱལ་པོའང་མ་ནི་གུས་པ་དང་མི་འདྲ་མཛད་དོ། དེ་ནི་མ་ཡི་ཕྲུ་གུ་མ་གཞན་དང་མ་འདྲ་བ་འདུག་ཞུ་ཟེར། དེ་ནི་ཁོང་དགུང་ལོ་10་ཕེབས་པ་ཅིག་དང་མཉམ་པོ་དེ་ནི་མ་ནི་ཉི་མའི་ནང་དེ་ནི་ང་དང་བརྒྱད་སྟོང་པ་མ་ནི་ཚར་གསུམ་དེ་ཙམ་སིལ་ཐུབ་པ་མི་སྐྱོད་དོ། ད་དེ་ཀ་ནི་དེ་བོ་སྐྱོད་དེ་ནོ་གི་དེ་ཙམ་ཅིག་ཀློག་རྩལ་ཟེར་མཁན་པོ་ང་དང་བོད་ཡིག་གི་ནང་ཀློག་རྩལ་ཟེར་མཁན་ཡོད་ན་ཁག་ཅིག་གི་ཀློག་རྩལ་དྲག་པོ་ཡོད་ནོག་ག་ལ། མ་ཡང་བག་ཆགས་དང་དེ་ཟུག་སྔན་མ་དེ་ནི་ང་དང་ཆོས་སི་བག་ཆགས་ཡོད་མཁན་དེ་ཟུག་གི་ནང་ཀློག་རྩལ་དྲག་པོ་ཡོད་མཁན་དེ་ཁག་ཅིག་མ་ནི་ཡང་ཨི་ཟུག་གི་ཆོས་ལ་ཅི་ས་ཐོག་ནས་དྲག་པོ་ཡིན་མཁན་དེ་ནི་བོད་ཡིག་སིལ་ཅེས་སི་ཀློག་རྩལ་པོ་སྐྱོ་མོ་ཡོད་མཁན་ཡང་ཡོད་མཁན། ཁོང་མ་ནི་དེ་ཙམ་ཅིག་སྔོན་མའི་སྐྱེ་བ་སྔན་མའི་ཆོས་སི་བག་ཆགས་བཟང་པོ་ཡོད་པ་དེ་བོ་སྨིན་ཏེ་དེ་ཙམ་ཅིག་ཀློག་རྩལ་དྲག་པོ་ཅིག་སྐྱོད་དེ་ཡོད་ཀྱག་ལ། སྐྱོད་པ་དགུང་ལོ་10་ཕེབས་པ་ཅིག་དང་མཉམ་པོ་དེ་ནི་ཁོང་དེ་ནི་བརྒྱད་སྟོང་པ་ཚར་གསུམ་ཉི་མའི་ནང་དེ་ཙམ་ཅིག་ལྗགས་ཀློག་སིལ་ཐུབ་ཅེས་སི་ཨ་ཟུག་སྐྱོད་ད་རག། དེ་ནི་དེ་ཙམ་སིལ་ཐུབ་མཁན་ཅིག་ཧ་ལམ་པོ་དེ་ན་དེ་དུས་མ་ནི་མེད་ཀྱག་རག་ལ། ཉི་མའི་གཅིག་གི་ནང་བརྒྱད་སྟོང་པ་ཚར་གསུམ་སིལ་ཐུབ་མཁན་ནི་ཞིག་སྐྱེས་བུ་དམ་པ་ཡིན་འགྲོ་སུ་ཞིག་ཡིན་འགྲོ་དེ་ཚེ་ཚགས་པ་དེ་ཡོངས་གྲགས་མ་ནི་མ་སྐྱོད་དོ། དེ་ཟུག་ཞིག་མ་ནི་བསྟན་རྒྱུ་མི་ནོག་ཁོང་མ་ནི་ཨི་ཙམ་མ་ཟུག་སྐྱོད་ཀྱག་རག། དེ་ནི་འོ་དེ་བོ་ཅིག་ནོག་ཡ་ལེ། དེ་ནི་ཁོང་དགུང་ལོ་13་མ་ཕེབས་པ་ཅིག་དང་མཉམ་པོ་དེ་ནི་ཁོང་གི་ཡུམ་བོ་དེ་ནི་མྱ་ངན་ལས་འདས་སོ། ཀ་བོ་ཡུམ་བོ་གྲོངས་སོ་ག་ལ། ཁོང་དགུང་ལོ་13་མ་ཕེབས་པ་ཅིག་དང་མཉམ་པོ་ཡུམ་གྲོངས་སོ་ནོག། དེ་སྟིང་ན་དེ་ནི་ཁོང་དང་དེ་ནི་ཁོང་དེ་ནི་ཨ་ཅེ་གཉིས་ཀ་བསྟན་མཚོ་འབུམ་ཞུ་ནོག། དེ་ནི་ཁོང་དེ་ནི་གཙོ་བོ་ཡུམ་གྲོངས་པ་ས་ན་དེ་ནི་ཡུམ་མི་ཚབ་བཅོས་སེ་དེ་ནི་ཁོང་ཨ་ཅེ་བསྟན་མཚོ་འབུམ་མི་དེ་ནི་ཁོང་སྐྱོང་མཛད་དེ་དེ་ནི་ཁོང་བྱམས་པ་དང་བརྩེ་བའི་ཐོག་ནས་དེ་ནི་འོ་ད་ལབ་ཀྱི་སྒྲོལ་མ་ད་ས་ང་དང་ཨ་ཟུག་ཤེས་རབ་སྒྲོལ་མས་དེ་ནི་ཁོང་སྐྱོང་མཛད་དེ་ཨ་ཟུག་མཛད་དོ་ཞུ། འོ་ཟུག་ཅིག་ད་དེ་མང་པོ་ཞིག་འདུག། དེ་རིང་སྐལ་ཙོགས་པོ་འོ་ཟུག་ཞིག་ཡིན། དེ་ནས་ང་དང་མ་ཅིག་ལབ་ཀྱི་སྒྲོལ་མའི་རྣམ་ཐར་དེ་ནས་ཁོང་ཀ་རུ་འཁྲུངས་ཀ་རུ་དེ་ནས་རྟགས་མཚན་མ་ཅི་དེ་ཡོང་དེ་ནས་ཡབ་ཡུམ་མི་མཚན་ལ་ཅི་ཡིན་དེ་ནས་ཁོང་གཞན་དང་མི་འདྲ་བའི་དེ་ནས་ཡོན་ཏན་ཅི་ཅི་དེ་ཡོད་དེ་ནས་དེ་སྐོར་ལ་མདོར་བསྡུས་ཤིག་ཞུས་ཟིན་ཇུ་ལེ།